ኦሪት ዘኍልቍ ምዕራፍ 28። ወነበቦ እግዚአብሔር ለሙሴ ወይቤሎ አዝዞሙ ለደቂቀ እስራኤል ወበሎሙ ቍርባንየ ወሀብትየ ወመሥዋዕትየ ዘመዓዛ ሠናይ ዕቀቡ ከመ ታብኡ ሊተ በበዓላትየ። ወበሎሙ ዝንቱ ውእቱ መሥዋዕትየ ኵሉ ዘታበውኡ ለእግዚአብሔር አባግዐ ዘዘዓመት ንጹሓነ ክልኤተ ለለ ዕለቱ መሥዋዕት ዘዘልፍ። አሐደ በግዐ ትገብሩ በጽባሕ ወአሐደ በግዐ ትገብሩ በሰርክ። ወትገብሩ ስንዳሌ ዐሥራተ እዴሃ ለኢፍ ለመሥዋዕት ዘዘልፍ ዘግቡር በቅብእ በራብዒተ እዴሃ ለኢን ለመሥዋዕት ዘዘልፍ በከመ ተገብረ በደብረ ሲና ለመዓዛ ሠናይ ለእግዚአብሔር። ወሞጻሕቱ ራብዒተ እዴሃ ለኢን ወወይን ለአሐዱ በግዕ ታወፅእ ሞጻሕተ ቅዱሰ ለእግዚአብሔር። ወይገብሩ ካልአ በግዐ ፍና ሰርክ በከመ መሥዋዕቱ ወበከመ ሞጻሕቱ ትገብሩ ለመዓዛ ሠናይ ለእግዚአብሔር። ወበዕለተ ሰንበት ትገብሩ ክልኤተ አባግዐ ዘዘዓመት ንጹሓነ ወክልኤተ ዐሥራተ ዘስንዳሌ ለመሥዋዕት ዘግቡር በቅብእ ወሞጻሕቱ ወቍርባኑ ለሰንበት ዘእምሰናብት ላዕለ መሥዋዕት ዘዘልፍ ሎቱኒ ሞጻሕቱ። ወአመ ሠርቀ ወርኅ ታበውኡ መሥዋዕተ ለእግዚአብሔር አስዋረ ክልኤተ እምአልህምት ወበግዐ አሐደ ወማሕስአ በግዕ ሰብዐተ ዘዘዓመት ወሠለስቱ ዐሥራተ ስንዳሌ ዘመሥዋዕት በቅብእ ለአሐዱ ላህም ወክልኤተ ዐሥራተ ስንዳሌ ወመሥዋዕት ዘግቡር በቅብእ ለአሐዱ በግዕ ወዐሥራተ ዐሥራት ስንዳሌ መሥዋዕት ዘግቡር በቅብእ ለለአሐዱ ማሕስእ መሥዋዕተ መዓዛ ሠናይ ለእግዚአብሔር። ወሞጻሕቶሙ መንፈቃ ለኢን ወይን ይኩን ለአሐዱ ላህም ወሣልስተ እዴሃ ለኢን ይኩን ለአሐዱ በግዕ ወራብዒተ እዴሃ ለኢን ይኩን ለለአሐዱ ማሕስእ። ዝንቱ ውእቱ መሥዋዕተ ወርኅ በበወርኁ እምአውራኀ ዓመት። ወሐርጌ አሐዱ እምአጣሊ ለእግዚአብሔር በእንተ ኃጢአት ላዕለ መሥዋዕት ዘዘልፍ ትገብሩ ወሞጻሕቱሂ። ወበቀዳሚ ወርኅ አመ 17 ለሠርቅ ፋሲካሁ ለእግዚአብሔር። ወአመ 15 ለሠርቀ ውእቱ ወርኅ በዓል ሰቡዐ ዕለተ ናእተ ትበልዑ ወቀዳሚት ዕለት ቅድስተ ትሰመይ ለክሙ ኵሎ ግብረ ማሕረስ ኢትግበሩ ባቲ። ወታበውኡ ቍርባነ ለእግዚአብሔር አስዋረ ክልኤተ እምአልህምት ወበግዐ አሐደ ወማሕስአ አባግዕ ሰብዐተ ንጹሓነ ዘዘዓመት ይኩኑክሙ። ወመሥዋዕቶሙ ስንዳሌ ዘግቡር በቅብእ ሠለስቱ ዐሥራት ለአሐዱ ላህም ወክልኤቱ ዐሥራት ለአሐዱ በግዕ ወዐሥራተ ዐሥራት ትገብር ለአሐዱ ማሕስአ በግዕ ወከማሁ ለሰብዐቲሆሙ ማሕስአ አባግዕ። ወሐርጌ አሐዱ እምአጣሊ በእንተ ኃጢአት በዘቦቱ ያስተሰርዩ ለክሙ ዘእንበለ መሥዋዕት ዘኵሉ ጊዜ በበነግህ ዘመሥዋዕተ ዘልፍ። ወከመዝ ትገብሩ ለለ ዕለቱ ለሰብዑ መዋዕል ቍርባነ ወመሥዋዕተ ለመዓዛ ሠናይ ለእግዚአብሔር በዲበ መሥዋዕት ዘዘልፍ ወትገብር ሞጻሕተኒ። ወዕለት ሳብዕት ቅድስተ ትኩንክሙ ወኵሎ ግብረ ማሕረስ ኢትግበሩ ባቲ። ወአመ ዕለተ ሰዊት አመ ታበውኡ መሥዋዕተ ሰዊት ለእግዚአብሔር ሰንበተ ቅድስተ ትኩንክሙ ወኵሎ ግብረ ማሕረስ ኢትግበሩ ባቲ። ወታበውኡ መሥዋዕተ ለመዓዛ ሠናይ ለእግዚአብሔር አስዋረ እምአልህምት ክልኤተ ወአሐደ በግዐ ወማሕስአ በግዕ ሰብዐተ ዘዘዓመት ንጹሓነ። ወመሥዋዕቶሙኒ ስንዳሌ ዘግቡር በቅብእ ሠለስቱ ዐሥራት ለአሐዱ ላህም ወክልኤቱ ዐሥራት ለአሐዱ በግዕ ወዐሥራተ ዐሥራት ለአሐዱ ማሕስአ በግዕ ወከማሁ ለሰብዐቲሆሙ ማሕስአ አባግዕ። ወሐርጌ አሐዱ እምአጣሊ በእንተ ኃጢአት በዘቦቱ ያስተሰርዩ ለክሙ ዘእንበለ መሥዋዕተ ዘልፍ ወመሥዋዕቶሙኒ ትገብሩ ሊተ ወንጹሐነ ለይኩኑ ለክሙ ወመሥዋዕቶሙኒ።